ຂໍ້ມູນນະຄັບ ມາຈາກໜັງສືພິມລາວພັດທະນາ ຫຼື ເພຈລາວພັດທະນານະຄັບ ເຂົາບອກວ່າຈະຈັດເກັບເງິນນະຄັບ ຈາກລົດບັນທຸກແຮ່ທາດ 1.5 ດອນລາຕໍ່ຕັນນະຄັບ ໃນໄລຍະທາງ 10 ກິໂລເມດຂຶ້ນໄປນະຄັບ. ໂອ້ໂຫ ຄົນລາວກໍບົ່ນເລີຍຄັບ ເປັນຊ່ອງທາງທຳມາຫາກິນໃຫ້ເຈົ້າໜ້າທີ່ລັດໂດຍຕົງເລີຍນະຄັບ ກໍໄມ່ໄຫວນະຄັບ ຢ່າງນີ້ ພວກພີ່ແກຫາກິນງ່າຍເລີຍຄັບ ຢ່າງນີ້ນະຄັບ ຄືເກັບເງິນໄປ ມຶງກໍໄມ່ໄດ້ທຳທາງຢູ່ດີນະຄັບ ກໍເລະເທະເໝືອນເດີມນະຄັບ. ກໍຕົກ 1.5 ດອນລາ ກໍປະມານ 48 ບາດ 49 ບາດ ປະມານເນີ້ຍຄັບ ຕໍ່ຕັນນະ ຄິດດູດິ ມັນກິນຂະໜາດເນີ້ຍນະຄັບ. ປະຊາຊົນກໍແບບວ່າ ໂອ້ໂຫ ໄມ່ໄຫວຄັບ ຍັງໄງກໍ ຮຽກວ່າຮັບໄມ່ໄດ້ອະນະຄັບ ເພາະວ່າເກັບໄປຫົນທາງກໍໄມ່ເຄີຍດີຂຶ້ນເລີຍນະຄັບ ເປີດເປັນຊ່ອງທາງໃຫ້ເຈົ້າໜ້າທີ່ທຳມາຫາກິນໄດ້ອີກຕ່າງຫາກນະຄັບ ເກັບນອກກິນນອກກິນໃນ ກິນນ້ຳກິນໃນນະ ທາງนู้ນນະຄັບ. ກໍນະຄັບ ດຽວເພື່ອນໆລອງດູຂ່າວ ໃນຂ່າວເຕັມມັນກໍຈະຍາວນະຄັບ ໃຄໄມ່ທັນກໍສະກິບຂ້າມໄປກໍໄດ້ນະຄັບ. ດຽວເຮົາ ເຂົາຮຽກວ່າມາຟັງຄອມເມັນກັນດີກວ່ານະຄັບ. ຈະເກັບເງິນຈາກລົດບັນທຸກແຮ່ທາດ 1.5 ໂດລາຕໍ່ໂຕນຕໍ່ຖ້ຽວ ໄລຍະທາງ 10 ກິໂລແມັດຂຶ້ນໄປ. ທ່ານ ເຫຼັກໄຫຼ ສີວິໄລ ລັດຖະມົນຕີກະຊວງໂຍທາທິການ ແລະ ຂົນສົ່ງ ຊີ້ແຈງຕໍ່ບາງຄຳຊັກຖາມຂອງສະມາຊິກສະພາແຫ່ງຊາດ ໃນກອງປະຊຸມສະໄໝສາມັນເທື່ອທີ 10 ຂອງສະພາແຫ່ງຊາດຊຸດທີ 9 ເມື່ອວັນທີ 13 ພະຈິກ 2025 ຜ່ານມານີ້ວ່າ. ໜຶ່ງ ໄດ້ມີມະຕິຂອງລັດຖະບານວ່າດ້ວຍການແບ່ງງານ ແບ່ງຄວາມຮັບຜິດຊອບໃນການຈັດຕັ້ງປະຕິບັດນະໂຍບາຍຊຸກຍູ້ສົ່ງເສີມການສ້ອມແປງກໍ່ສ້າງເສັ້ນທາງໄລຍະໃໝ່ ມະຕິເລກທີ 10 ລົງວັນທີ 1 ກັນຍາ ປີ 2025. ສອງ ກະຊວງ ຍທຂ ໄດ້ອອກແຈ້ງການໃຫ້ບັນດາທ່ານເລຂາພັກແຂວງ ເຈົ້າແຂວງໃນຂອບເຂດທົ່ວປະເທດ ສະບັບເລກທີ 243770 ທັບ ຍທຂ ລົງວັນທີ 10 ເດືອນ 10 ປີ 2025 ວ່າດ້ວຍການຈັດຕັ້ງປະຕິບັດນະໂຍບາຍຊຸກຍູ້ສົ່ງເສີມການກໍ່ສ້າງ ແລະ ສ້ອມແປງເສັ້ນທາງໄລຍະໃໝ່ໃນຮູບແບບປະສົມປະສານ OBPRC ແລະ PRC ກໍຄືການສ້ອມແປງ ຟື້ນຟູ ແລະ ເກັບຄ່າຜ່ານທາງຕາມເປົ້າໝາຍ ເພື່ອສ້ອມແປງຟື້ນຟູເສັ້ນທາງຫຼວງແຫ່ງຊາດທີ່ເປ່ເພໜັກໜ່ວງ ໃຫ້ສາມາດກັບມານຳໃຊ້ເປັນປົກກະຕິ ແລະ ສາມາດບັນທຸກນ້ຳໜັກໄດ້ 11 ໂຕນຕໍ່ເປົ້າ. ເຊິ່ງກະຊວງ ຍທຂ ໄດ້ມອບໃຫ້ບັນດາແຂວງ ນະຄອນຫຼວງເປັນເຈົ້າການໃນການຄັດຈ້ອນເສັ້ນທາງຫຼວງແຫ່ງຊາດສາຍຫຼັກຈຳນວນໜຶ່ງທີ່ມີການເປ່ເພໜັກ, ມີການຂົນສົ່ງສິນຄ້າ ແລະ ໂດຍສານຫຼາຍ ເພື່ອສ້ອມແປງ ປັບປຸງຍົກລະດັບໃຫ້ສາມາດຮັບນ້ຳໜັກໄດ້ 11 ໂຕນຕໍ່ເປົ້າ, ພ້ອມທັງມອບໃຫ້ແຂວງຄົ້ນຄວ້າຄັດເລືອກບໍລິສັດທີ່ມີທ່າແຮງ, ມີມາດຕະຖານເງື່ອນໄຂຄົບຖ້ວນຕາມລະບຽບການ, ສາມາດປະຕິບັດໄດ້ຢ່າງວ່ອງໄວ ແລະ ເຊັນບົດບັນທຶກຄວາມເຂົ້າໃຈ ເພື່ອກວດສຶກສາຄວາມເປັນໄປໄດ້ ອອກແບບຕາມຂໍ້ກຳນົດຂອບເຂດໜ້າວຽກ TOR ເພື່ອໃຫ້ທັນຈັດຕັ້ງປະຕິບັດໃນປີ 2026 ແລະ ຜ່ານມາກໍມີແຂວງຈຳນວນໜຶ່ງໄດ້ເຊັນ MOU ໄປແລ້ວ, ກໍມີທັງແຂວງວຽງຈັນ, ແຂວງຄຳມ່ວນ, ແຂວງບໍລິຄຳໄຊ, ແຂວງສະຫວັນນະເຂດ, ແຂວງອຸດົມໄຊ, ແຂວງຊຽງຂວາງ, ແຂວງຫົວພັນ, ແຂວງຫຼວງນ້ຳທາ, ຢູ່ບາງຕອນທາງ ເສັ້ນທາງສາຍຫຼັກ ເປັນຕົ້ນທາງ 13 ເໜືອ, ທາງ 13 ໃຕ້, ທາງ 22 ພູເກົ້າຫຼັກ, ທາງກາສີເມືອງນານ, ທາງ R3, ທາງ D1, 1C, 7, ທາງເລກ 7, ເລກ 6, ເລກ 8, ທາງເລກທີ 21 ປາກຊັນ ທ່າສີ, ທາງ 1D ຊາຍແດນແຂວງໄຊສົມບູນ. ຂໍ້ 3 ສະເພາະເສັ້ນທາງເລກ 9 ໄດ້ຕົກລົງສ້າງເປັນຕົວແບບໃນການປະຕິບັດໃນຮູບແບບ OBPRC ຫຼືວ່າ PRTC ແມ່ນໄດ້ສຳເລັດການເຊັນສັນຍາກໍ່ສ້າງແລ້ວໃນວັນທີ 20 ຕຸລາ ປີ 2005 ແລະ ປັດຈຸບັນລັດວິສາຫະກິດກໍ່ສ້າງທາງເລກ 8 ໄດ້ມີທີມງານວິຊາການລົງພາກສະໜາມ ແລະ ເລີ່ມຕົ້ນຈັດຕັ້ງປະຕິບັດຟື້ນຟູ ແລະ ສ້ອມແປງທາງຕາມແຜນທີ່ກຳນົດໄວ້. ສ່ວນການເກັບເງິນແມ່ນຄາດກະຈະໃຫ້ເລີ່ມຈັດຕັ້ງປະຕິບັດນັບແຕ່ວັນທີ 1 ເດືອນມັງກອນ ປີ 2026 ເປັນຕົ້ນໄປ. ຊຶ່ງກະຊວງ ຍທຂ ໄດ້ເຫັນດີກຳນົດເອົາຈຸດເກັບເງິນຄ່າຜ່ານ ພ້ອມທັງຮັບຮອງແບບແຕ້ມຈຸດເກັບເງິນ, ຄົ້ນຄວ້າອັດຕາການເກັບຄ່າຜ່ານທາງປະເພດລົດບັນທຸກສິນຄ້າໂດຍສານທີ່ມີນ້ຳໜັກ 12 ໂຕນຂຶ້ນໄປ. ປັດຈຸບັນກຳລັງສະເໜີຂັ້ນເທິງອະນຸມັດ ແລະ ຈະເອົາທາງເລກ 9 ເປັນຕົວແບບໃຫ້ແກ່ເສັ້ນທາງອື່ນ. ສຳລັບລະບົບການເກັບເງິນຈະໄດ້ໃຊ້ລະບົບທັນສະໄໝ, ຊິງຊັ່ງທັນສະໄໝ, ຊຶ່ງກະຊວງ ຍທຂ ຈະໄດ້ສົມທົບລະອຽດນຳກະຊວງການເງິນໃນຂັ້ນຕໍ່ໄປ. ສີ່ ໂດຍໄດ້ຈັດຕັ້ງປະຕິບັດມະຕິກອງປະຊຸມລັດຖະບານເປີດກວ້າງຄັ້ງທີ 1 ປະຈຳປີ 2025 ສະບັບເລກທີ 08 ທັບ ລບ ລົງວັນທີ 25 ກໍລະກົດ 2025 ກະຊວງ ຍທຂ ໄດ້ຄົ້ນຄວ້າຟື້ນຟູກອງສ້ອມແປງທາງຄືນໃໝ່ໃນຂອບເຂດທົ່ວປະເທດ, ຊຶ່ງໄດ້ສຳເລັດການອອກຂໍ້ຕົກລົງວ່າດ້ວຍການຈັດຕັ້ງການເຄື່ອນໄຫວຂອງໜ່ວຍງານສ້ອມແປງເສັ້ນທາງຫຼວງ, ເຊິ່ງຂຶ້ນກັບຂະແໜງຂົວທາງ ພະແນກ ຍທຂ. ເຊິ່ງນິຕິກຳດັ່ງກ່າວຈະເປັນນິຕິກຳພື້ນຖານ ແລະ ເປັນບ່ອນອີງໃຫ້ແກ່ການສ້າງໜ່ວຍງານສ້ອມແປງຢູ່ນະຄອນຫຼວງ ແລະ ບັນດາແຂວງໃນຂອບເຂດທົ່ວປະເທດ, ເຊິ່ງງົບປະມານກອງທຶນທາງປີ 2026 ຂ້າພະເຈົ້າກໍແຈ້ງໄປແລ້ວ ຖືວ່າແຕ່ລະແຂວງມີເງິນກອງສ້ອມແປງນີ້ ແຂວງລະຕື້ 5 ເນາະ ສະເລ່ຍໄປກ່ອນເນາະ ຕື້ 5. ຫ້າ ສຳລັບມາດຕະການຄວບຄຸມນ້ຳໜັກ ກະຊວງ ຍທຂ ໄດ້ອອກແຈ້ງການຂອງກະຊວງ ສະບັບເລກທີ 915/ຍທຂ ລົງວັນທີ 11 ພະຈິກ ຫວ່າງແລ້ວນີ້ ໃຫ້ຈັດເກັບຄ່າຜ່ານທາງສຳລັບລົດບັນທຸກສິນຄ້າ ໂດຍສະເພາະການຂົນສົ່ງແຮ່ ເພື່ອມາສ້ອມແປງ ຟື້ນຟູ ແລະ ບູລະນະຮັກສາທາງຫຼວງ ຕາມເນື້ອໃນແຈ້ງການຂອງຫ້ອງວ່າການສຳນັກງານນາຍົກລັດຖະມົນຕີ ເລກທີ 665/ຫສນຍ ລົງວັນທີ 24 ເມສາ ປີ 2025 ໂດຍມອບໃຫ້ທ້ອງຖິ່ນເປັນຜູ້ຈັດຕັ້ງປະຕິບັດ ແລະ ໄດ້ຄົ້ນຄວ້າເປັນຫຼັກການເບື້ອງຕົ້ນໃຫ້ເກັບ 1.5 ໂດລາສະຫະລັດຕໍ່ໂຕນ ຕໍ່ແຮ່ທາດ ຕໍ່ຖ້ຽວ ໄລຍະ 10 ກິໂລແມັດຂຶ້ນໄປ. ກໍລະນີຫາກຂົນສົ່ງຜ່ານເສັ້ນທາງຕ່ຳກວ່າ 10 ກິໂລແມັດ ແມ່ນໃຫ້ເກັບຫຼຸດອັດຕາທີ່ສອງຝ່າຍເອກະພາບກັນ. ສຳລັບງົບປະມານທີ່ເກັບໄດ້ແມ່ນມອບເປັນກອງທຶນທາງ ເພື່ອມາສ້ອມແປງຟື້ນຟູທາງຫຼວງເນາະ. ອັນນັ້ນຂໍ້ 5. ຂໍ້ 6 ກະຊວງ ຍທຂ ໄດ້ກະກຽມອອກແຈ້ງການວ່າດ້ວຍການແບ່ງຄວາມຮັບຜິດຊອບ ວ່າດ້ວຍການຈັດຕັ້ງປະຕິບັດວຽກງານສາມສ້າງ. ພວກເຮົາກໍມີກອງປະຊຸມແລ້ວ ໄດ້ເວົ້າກັນຈະແຈ້ງແລ້ວ ກຳລັງຮຽບຮຽງລະອຽດຕື່ມ ເພື່ອວ່າມອບໃຫ້ທ້ອງຖິ່ນນັ້ນແຫຼະເປັນເຈົ້າການຫຼາຍຂຶ້ນ. ຜ່ານມາກໍມອບຫຼາຍສົມຄວນແລ້ວ ແຕ່ວ່າຈະມອບຕື່ມອີກ ວ່າທ້ອງຖິ່ນຫຼາຍ ທ້ອງຖິ່ນກໍມີທ່າແຮງ ມີເງື່ອນໄຂໃນການກໍ່ສ້າງສ້ອມແປງທາງ ຊຶ່ງໃນນັ້ນກໍມີເຈັດໜ້າວຽກ ຄື ວຽກຂົວທາງ, ວຽກທາງນ້ຳ, ວຽກນ້ຳປະປາ, ວຽກເຄຫະ, ວຽກຜັງເມືອງ, ວຽກການບິນພົນລະເຮືອນ, ວຽກຂົນສົ່ງ ແລະ ວຽກລົດໄຟ. ໃນນັ້ນ ເວົ້າສະເພາະວຽກຂົວທາງນີ້ແມ່ນໄດ້ລະບຸຈະແຈ້ງແລ້ວ ວຽກບູລະນະຮັກສາ ແລະ ສ້ອມແປງທາງ, ສອງ ການຄຸ້ມຄອງເຂດຂອງທາງ, ການຄຸ້ມຄອງງົບປະມານກອງທຶນທາງ ແລະ ສີ່ ວຽກງານຄຸ້ມຄອງນ້ຳໜັກລົດບັນທຸກຕ່າງໆ ກໍແມ່ນໃຫ້ທ້ອງຖິ່ນເປັນເຈົ້າການໃນການຄຸ້ມຄອງ. ເຈັດ ນອກນັ້ນ ໂດຍອີງຕາມມະຕິຂອງລັດຖະບານເລກທີ 10/ ລົງວັນທີ 1 ກັນຍາ 2025 ແລະ ແຈ້ງການຂອງກະຊວງການເງິນເລກທີ 2988/ກງ ລົງວັນທີ 12 ກັນຍາ ປີ 2025 ກະຊວງການເງິນ ກະຊວງ ຍທຂ ໄດ້ສຳເລັດການແຈ້ງງົບປະມານກອງທຶນທາງປະຈຳປີ 2026 ກໍຄືວ່າເພິ່ນໃຫ້ເລີ່ມຈັດຕັ້ງປະຕິບັດນັບແຕ່ເດືອນຕຸລາເປັນຕົ້ນໄປ. ຂ້າພະເຈົ້າກໍແຈ້ງໄປແລ້ວ ກໍຈັດສັນແບ່ງປັນໄປແລ້ວ ກອງທຶນທາງໃຫ້ແຕ່ລະແຂວງ ແຕ່ລະແຂວງ ທີ່ວ່າ ສສ ກໍຂໍໃຫ້ສືບຕໍ່ຕິດຕາມເບິ່ງ ໄດ້ມອບໃຫ້ທ່ານເລຂາພັກແຂວງ ບັນດາເຈົ້າແຂວງໃນທົ່ວປະເທດຮັບຊາບແລ້ວ. ກອງທຶນທາງງວດທຳອິດນີ້ 1000 ຕື້ ໄດ້ເບີກໄປແລ້ວເນາະ ໃນນັ້ນມີກອງສ້ອມແປງ 1.5 ຕື້ເນາະ. ມາครับ คอมเมนต์แรกนะครับ บอกว่าต่อให้มึงเก็บไปนะครับ เก็บจนรวยยังไงมึงก็ไม่มาทำถนนอยู่ดีนะครับ นะครับ คนนี้บอกถูกต้องนะครับ เพราะหลายๆ ครั้งที่เก็บ เรียกว่าเก็บค่าโทรศัพท์ใช่ไหมนะครับ ครั้งละ 3,000 กีบอย่างเงี้ย ก็ไม่เคยพัฒนาเรื่องแก๊งคอลเซ็นเตอร์ ก็ยังโทรมาอยู่ดีนะครับ นะครับ คนก็ความจริงนะครับ บอกว่าไอ้พวกอาชีพรถบรรทุกอะนะครับ เขาเรียกว่าถ้ามันขับ เขาเรียกว่าถ้ามันขับไม่เก่งจริง ไม่ดีจริงนะครับ มันขับไม่ได้หรอกถนนลาวอะนะครับ เขาบอก คือมันขับยากจริงๆ นะครับ ถนนแม่งเหี้ยมากอะนะครับ มีแต่หลุมบ่อนะครับ ก็คือหน้าฝนก็เป็นแต่ขี้เลนขี้โคลนนะครับ หน้าแล้งก็มีแต่ขี้ฝุ่นนะครับ นะครับ แล้วก็คือจะให้มันจ่ายตังค์เนี่ยเหรอนะครับ สภาพถนนนะครับ แล้วเขาก็ลงคลิปให้ดูนะครับ บอกว่าเตรียมตัวเลยนะครับ คนที่ซวยคือประชาชนนะครับ ไอ้คนเก็บเตรียมรวย คนที่ซวยคือประชาชนนะครับ ยังไงมันก็ไม่ทำถนนหรอกนะครับ ถ้ามันทำได้มันทำไปนานแล้วนะครับ เขาก็พูดนะครับ มันก็จริงของเขานะครับ มึงทำได้ตั้งนานมึงก็ไม่ทำนะครับ จะมาเก็บเงินเพิ่มอีกนะครับ คือสร้างภาระให้กับ ผลักภาระให้กับประชาชนทุกอย่างเลยนะครับ เขาบอกว่า ต่อมาเขาบอกช้าไปแล้วนะครับ ที่อำเภอกาสีตอนนี้นะครับ ถนนนั้นหมดสภาพไปนานแล้วนะครับ จะไปเก็บตังค์เขาอะ บางทีเขาก็ไม่ใช้ เขาก็เลี่ยงมาใช้เส้นทางอื่น คือถนนเส้นเนี้ย ถ้ามันพัง มันก็ไปวนไปเส้นทางอื่น ก็เบียดเบียนหมู่บ้านข้างเคียงที่เป็นถนนนะครับ ถนนก็จะพังเป็นแถบๆ ไปนะครับ ถ้าจะเก็บตังค์ที่ถนนไอ้อำเภอกาสี ก็ถนนพังไปแล้วมันก็ไม่วิ่ง มันก็ไปวิ่งเส้นทางอื่นอีกนะครับ ก็คือจะสร้างความเดือดร้อนให้กับชาวบ้าน ให้กับไปทั่วบริเวณนั้นนะครับ ก็บอก โอ้ย ต้องเก็บนู่นตั้ง 4-5,000 โลนู่นถึงจะคุ้มนะครับ คือไอ้รถที่วิ่งทางระยะไกลนะครับ ถึงจะคุ้มนะครับ วิ่งแค่ 10 โลอย่างเงี้ย มันจะคุ้มเหรอนะครับ รถมันไม่ได้วิ่งใกล้ๆ เนี่ยนะครับ ถนนนั้นวิ่งไกลนะครับ อันนี้เขาบอกว่า สร้างเงื่อนไขว่าจะทำ ถึงเวลาแม่งก็ไม่รับผิดชอบนะครับ ตัวเองเก็บเงินไปรวยเฉพาะครอบครัวตัวเองนะครับ ไอ้พวกทีมรัฐบาลอะนะครับ รวยอยู่แค่ไม่กี่ครอบครัวน่ะนะครับ สร้างเงื่อนไขมากมายให้ประชาชนนะครับ บอกว่าถ้าเก็บแล้วเอามาซ่อมถนนนะ มันก็ดีนะครับ แต่อย่าเก็บแล้วเอาไปกินเองล่ะนะครับ มันน่าเบื่อนะครับ นะครับ เขาก็บ่นกันน่าดูเลยนะครับ ບອກເສດຖະກິດລາວເນີ້ຍ ຖ້າມັນຈະດີນະ ທຳຖະໜົນໃຫ້ດີກ່ອນນະຄັບ ຢ່າເພິ່ງໄປຄິດນູ້ນຄິດນີ້ ຄິດເກັບນູ້ນເກັບນີ້ເລີຍນະຄັບ ທຸ່ມເທມາກັບຖະໜົນກ່ອນນະຄັບ ເມື່ອຖະໜົນດີ ເດັກມັນກໍໄປໂຮງຮຽນໄດ້ນະຄັບ ຂາຍຂອງກໍທຳໄດ້ ແຕ່ນີ້ມັນທຳອະໄລໄມ່ໄດ້ເລີຍນະຄັບ ບົ່ນກັນເຍອະເລື່ອງຖະໜົນລາວນີ້ ຄືປະເດັນຍອດຮິດເລີຍນະຄັບ ປະເດັນແບບຈຸດຄອມເມັນເລີຍນະຄັບ ເຮົາຢູ່ເມືອງລາວໃຊ້ເງິນກີບນະຄັບ ໃບເສັດ ເຂົາຮຽກວ່າໃຊ້ເງິນກີບນະຄັບ ແຕ່ພໍຈະອອກໃບເສັດ ຈະເກັບເງິນ ເກັບເປັນດອນລານະຄັບ ມຶງບອກໃຫ້ຄົນລາວໃຊ້ເງິນກີບ ແຕ່ມຶງເກັບເປັນດອນລານະຄັບ ແລ້ວຢ່າງເงี้ຍມັນຈະພັດທະນາໄດ້ຍັງໄງນະຄັບ ບອກວ່າໃຄຈະເຊື່ອມຶງນະຄັບ ວ່າຈະເກັບເງິນມາສ້ອມຖະໜົນນະຄັບ ຕັ້ງນານມຶງກໍໄມ່ເຄີຍທຳນະຄັບ ໄອ້ພວກຂົນສົ່ງມັນເສຍຄ່າຂົນສົ່ງກັນຄັ້ງລະເທົ່າໃດນະຄັບ ທຸກວັນນີ້ມັນກໍຈ່າຍ ແຕ່ວິ່ງທາງອື່ນ ຖ້າເກີດເຂົ້າຜ່ານບ້ານປະຊາຊົນ ມັນກໍຍັງຕ້ອງເສຍຕັງຢູ່ເລີຍນະຄັບ ແລ້ວກໍບົ່ນນະຄັບ ຄືບົ່ນກັນເຍອະມາກອະເພື່ອນໆນະຄັບ ເພື່ອນກໍລອງໄປອ່ານດູນະຄັບ ມັນກໍມັນດີນະຄັບ ເຂົາກໍບອກວ່າ ເຂົາບອກ ໂອ້ຍ ຖ້າຈະເກັບນະຄັບ ມຶງໄມ່ຕ້ອງມາຫຼອກແລ້ວນະຄັບ ມີໃຄກໍເຊື່ອແລ້ວນະຄັບ ໄປທຳຖະໜົນນະຄັບ ພູດມາຕັ້ງແຕ່ສະໄໝກູຍັງໜຸ່ມ ທຸກວັນນີ້ກໍຖະໜົນກໍຍັງເປັນເໝືອນເດີມນະຄັບ ລືມບອກເພື່ອນໆໄປນະຄັບ ຜົມແປຈາກ Google Translate ນະຄັບ ຕົງບ້າງໄມ່ຕົງບ້າງກໍຟັງເພື່ອຄວາມບັນເທີງນະຄັບ ຢ່າໄປເອົາໄປອ້າງອີງອະໄລນະຄັບ ເພາະວ່າຜົມເອົາມາລຽບລຽງເປັນພາສາປາກນະຄັບ ນະຄັບ ດຽວຈະເຂົ້າໃຈຜິດ ຜົມບອກແປໄມ່ຕົງເລີຍ ກໍກູໄມ່ໃຊ່ຄົນລາວອະ ກູໃຊ້ Google ແປນະຄັບ ບອກໃຫ້ຟັງເພື່ອຄວາມບັນເທີງນະຄັບ ເສືອກມາຈິງຈັງອີກ ກໍບອກແລ້ວນະຄັບ ນະຄັບ ຕໍ່ໄປນະຄັບ ບອກວ່າ ກູເກັບເງິນໄວ້ສ້ອມມໍໄຊກູເອງດີກວ່ານະຄັບ ເອົາໄປໃຫ້ມຶງກໍໄມ່ເກີດປະໂຫຍດນະຄັບ ທຸກວັນນີ້ກໍເໝືອນເດີມນະຄັບ ກໍພູດຖືກນະຄັບ ເກັບເງິນໄວ້ສ້ອມລົດເອງດີກວ່ານະຄັບ ເອົາໄປໃຫ້ມຶງນີ້ເສຍປະໂຫຍດນະຄັບ ບອກວ່າ ພາກລັດນະ ໄມ່ຕ້ອງຄິດອະໄລມາກ ມຶງໄປຄຸຍກັບຈີນນູ້ນນະຄັບ ຕັ້ງແຕ່ລົດບັນທຸກເນີ້ຍ ຕັ້ງແຕ່ມັນຕໍ່ທະບຽນນະ ເສຍຄັນລະເທົ່າໃດ ມຶງໄປຂຶ້ນເງິນຕັ້ງແຕ່ຕອນນັ້ນເລີຍ ມຶງຈະໄດ້ເງິນຕັ້ງແຕ່ຕົ້ນທາງເລີຍ ໄອ້ນີ້ຄິດດີເວີຍນະຄັບ ຄືມຶງໄມ່ຕ້ອງມາຄິດມາທີລະຄັນ ຄັນໄຫນວິ່ງ ຄັນໄຫນໄມ່ວິ່ງ ຄັນໄຫນເປັນລົດຈີນແລ້ວຕໍ່ທະບຽນເນີ້ຍ ມຶງເກັບຕັງໄປເລີຍ ຖ້າເປັນລົດບັນທຸກອະ ຄັນລະເທົ່າໃດກໍວ່າກັນໄປເລີຍນະຄັບ ໄອ້ນີ້ໃຊ້ໄດ້ເວີຍ ຄວາມຄິດດີນະຄັບ ໄມ່ຕ້ອງມາເກັບແບບຄັນໄຫນອອກວິ່ງຫຼືເປົ່າ ດຽວມຶງກໍມີຄັນນັ້ນວິ່ງ ຄັນນີ້ໄມ່ວິ່ງ ດຽວມຶງກໍກິນນອກກິນໃນກັນເອງ ທາງກໍພັງເໝືອນເດີມນະຄັບ ກໍວ່າ ນີ້ແຫຼະນະຄັບ ສິ່ງນີ້ແຫຼະຈະທຳໃຫ້ ຮຽກວ່າມີຄົນອວຍ ເຂົາກໍ ສິ່ງນີ້ຈະທຳໃຫ້ປະເທດເຮົາດີຂຶ້ນນະຄັບ ນະຄັບ ອີກສັກສອງຄອມເມັນແລ້ວກັນນະຄັບ ກໍມີຄົນຊົມນະ ຈະມີລາວ ຈະມີຄົນເงี้ຍນະຄັບ ຄົນທີ່ຊົມຕະຫຼອດເວລານະຄັບ ເຂົາກໍ ອ່ານແລ້ວກູກໍໄມ່ເຂົ້າໃຈນະຄັບ ໄມ່ເຂົ້າໃຈວ່າມຶງ ເຂົາຮຽກວ່າສິ່ງທີ່ມຶງພູດອອກມາ ມຶງຈະທຳໄດ້ຫຼືເປົ່ານະຄັບ ມັນຕັ້ງເຈັດແປດຂໍ້ນະຄັບ ເຖິງເວລາມັນກໍໄມ່ທຳສັກຂໍ້ນະຄັບ ຕໍ່ໄປນະຄັບ ກໍ ໄມ່ຕ້ອງຄິດອະໄລມາກຫຼອກ ມຶງໄປຈຳກັດນ້ຳໜັກລົດຈີນໃຫ້ໄດ້ກ່ອນນະຄັບ ຈຳກັດນ້ຳໜັກກ່ອນຈະອອກມາວິ່ງເນີ້ຍນະຄັບ ຖະໜົນມັນຮັບນ້ຳໜັກໄດ້ເທົ່າໃດ ຖ້າມຶງປ່ອຍໃຫ້ມັນມາວິ່ງແລ້ວມຶງເກັບຕັງຢ່າງເงี้ຍ ມັນກໍບັນທຸກໜັກກວ່າເດີມ ເພາະວ່າມັນເສຍຕົ້ນທຶນມັນເພີ່ມກວ່າ ຕົ້ນທຶນມັນເພີ່ມຂຶ້ນ ມັນກໍບັນທຸກໜັກກວ່າເດີມນະຄັບ ຖະໜົນກໍຈະພັງ ຖະໜົນຖ້າຮັບນ້ຳໜັກໄດ້ 30 40 ຕັນ ຖ້າມັນວິ່ງ 50 ຕັນ ຖະໜົນມຶງກໍພັງຢູ່ດີນະຄັບ ອັນນີ້ກໍພູດຖືກນະຄັບ ກໍປະມານນີ້ກັນເພື່ອນໆຄັບ ກົດໄລ ກົດແຊ ກົດຕິດຕາມດ້ວຍນະຄັບ ເປັນກຳລັງໃຈໃຫ້ຜົມນະຄັບ ສະຫວັດດີຄັບ.